ܫܠܡܐ ܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ. ܐܕܝܘܡ ܒܫܩܠܘܚ ܡܠܘܐܐ ܐܚܪܢܐ ܡܢ ܓܘ ܟܬܒܐ ܕܟܢܘܫܝܬܐ، ܝܠܗ ܡܠܘܐܐ ܕܬܫܥܝܬܐ. ܐܝܟ ܕܐܡܝܪܢ، ܟܬܒܐ ܕܟܢܘܫܝܬܐ ܝܠܗ ܦܠܝܓܐ ܬܠܬܐ ܦܠܓܐ: ܓܘܓܪܦܝܐ ܘܬܫܥܝܬܐ ܘܒܪ ܐܬܪܘܬܐ. ܫܩܝܠ ܠܢ ܟܘܪܣܐ ܩܕܡܝܐ، ܓܘܓܪܦܝܐ، ܕܐܗܐ ܒܚܝܠܐ ܕܐܠܗܐ ܦܪܩܚ ܫܩܠܘܚ ܡܠܘܐܐ ܕܬܫܥܝܬܐ. ܡܠܘܐܐ ܕܬܫܥܝܬܐ ܝܥܢܝ تاريخ. تاريخ ܝܠܗ ܣܓܠܐ ܕܓܕܫ̈ܐ ܒܪܢܫܝ̈ܐ ܓܘ ܕܪܐ ܥܒܝܪܐ. ܝܥܢܝ سجل أحداث إنسانية ܓܘ قرن ماضي، في القرن الماضي. ܝܢ ܚܕܟܡܐ ܦܪ̈ܨܘܦܐ ܓܘ ܕܪܐ قديم، ܝܥܢܝ ܓܘ ܕܪܐ ܥܬܝܩܐ، ܦܪ̈ܨܘܦܐ ܝܢ ܐܡܘ̈ܬܐ. ܬܫܥܝܬܐ ܒܕ ܗܘ ܡܢܕܝ ܗܡܙܡ، ܒܕ ܗܘ ܡܢܕܝ ܡܚܟܐ، ܒܬ، ܝܥܢܝ أحداث ܥܒܝܪ̈ܐ. ܪܒܐ سهل ܝܠܗ، ܒܣ ܒܥܝܢ ܡܢܘܟܘܢ ܒܝܘܡܐ ܒܝܘܡܐ ܚܦܝܙܝܬܘܢ ܠܗ. ܬܫܥܝܬܐ ܝܠܗ ܟܠܗ حفظ، ܝܥܢܝ ܟܡܐ ܕܝܡܨܝܬܘܢ ܚܦܝܙܝܬܘܢ. ܫܩܠܘܚ ܐܘ موضوع ܩܕܡܝܐ ܝܠܗ ܣܘܪܓܕܐ. ܣܘܪܓܕܐ ܝܥܢܝ التقويم، ܝܥܢܝ ܪܘܙܢܡܐ. ܡܐ ܝܠܗ ܣܘܪܓܕܐ؟ ܓܪܘܫܘ ܚܛ. ܝܠܗ ܦܪܣܬܐ ܓܘܕܝܬܐ ܘܚܕܟܡܐ ܥܕܢܐ ܚܒܫܐ، ܘܚܒܫ ܘܪܩܐ ܙܥܘܪܐ ܡܘܬܒܐ ܥܠ ܛܘܠܝܬܐ. ܐܘܐ تعريف ܕܣܘܪܓܕܐ، ܚܦܝܙܝܬܘܢ ܠܗ. ܘܓܘܗ ܡܘܕܝ ܐܝܬ ܓܘ ܕܐܘ ܣܘܪܓܕܐ، ܓܘ ܕܐܘ ܘܪܩܐ ܡܘܕܝ ܐܝܬ؟ ܐܝܒܗ ܝܘܡܢ̈ܐ ܘܝܪ̈ܚܐ ܘܫܢܬܐ. ܘܝܬܪܢܘܟ ܡܢܗ ܠܝܕܥܬܐ ܕܣܝܩܘܡܐ ܡܬܘܚܒܐ. ܘܣܘܪܓܕܐ ܕܟܝܠܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ ܣܘܪܓܕܐ ܕܡܘܠܕܐ، ܣܘܪܓܕܐ ܕܓܠܘܬܐ ܘܣܘܪܓܕܐ ܕܩܘܪܕܝܐ. ܕܐܟܝ ܕܐܡܝܪܢ ܐܟܐ، ܐܡܝܪܢ ܣܘܪܓܕܐ ܝܥܢܝ تقويم. تقويم ܝܠܗ ܚܕ ܦܪܣܬܐ ܓܘܕܝܬܐ، ܚܕ نشرة جدارية، ܐܝܟܐ ܡܢܬܝ ܠܗ؟ ܠܓܘܕܐ، ܝܢ ܚܕܟܡܐ ܓܗ̈ܐ ܗܘܐ ܘܪܩܐ ܙܥܘܪܐ ܡܘܬܒܐ ܥܠ ܛܘܠܝܬܐ، calendar ܐܚܢܝ ܐܡܪܚ ܠܗ ܒܝܗ، ܐܝܒܗ ܝܘܡܐ ܘܝܪܚܐ ܘܫܢܬܐ. ܝܘܡܐ ܘܝܪܚܐ ܘܫܢܬܐ. ܡܘܕܝ ܝܬܪܢܘܟ ܡܢ ܕܐܢܝ ܝܘܡܐ ܘܝܪܚܐ ܘܝܢ ܡܘܕܝ ܝܬܪܢܘܟ ܡܢ ܣܘܪܓܕܐ؟ ܩܕ ܝܕܥܘܟ ܣܝܩܘܡܐ ܕܗܘ ܐܕܝܘܡ. مثلا ܐܕܝܘܡ ܟܡܐ ܒܝܪܚܐ؟ ܐܕܝܘܡ 6 6، 10، 2020. ܝܘܡܐ ܘܝܪܚܐ ܘܫܢܬܐ. ܝܘܡܐ ܘܝܪܚܐ ܘܫܢܬܐ. ܝܥܢܝ ܕܝܕܥܚ ܐܕܝܘܡ ܡܐ ܝܘܡܐ ܝܠܗ، ܐܕܝܘܡ ܡܐ ܝܪܚܐ ܝܠܗ، ܐܝܡܢ ܫܢܬܐ ܝܘܚ، ܝܬܪܢܘܟ ܡܢܗ ܩܕ ܝܥܢܝ ܝܕܥܚ ܐܕܝܘܡ ܝܘܡܐ ܘܝܪܚܐ ܘܫܢܬܐ. ܝܥܢܝ ܕܝܕܥܚ ܐܕܝܘܡ، ܝܕܥܬܐ ܕܣܝܩܘܡܐ ܡܬܘܚܒܐ، ܕܝܕܥܚ ܐܕܝܘܡ تاريخ ܕܐܕܝܘܡ، ܡܘ ܒܪܐ ܠܗ ܓܘ ܐܕܝܘܡ ܩܕ ܝܕܥܚ. ܘܣܘܪܓܕܐ ܕܟܝܠܐ ܓܘ ܐܩܠܝܡ ܟܘܪܕܣܬܢ، ܐܘ ܣܘܪܓܕܐ ܕܝܥܒܕܚ اعتماد ܐܠܗ ܓܘ ܟܘܪܕܣܬܢ، ܝܠܗ ܣܘܪܓܕܐ ܕܡܘܠܕܐ ܘܣܘܪܓܕܐ ܕܓܠܘܬܐ ܘܣܘܪܓܕܐ ܕܩܘܪܕܝܐ. ܝܥܢܝ ܐܟܐ ܕܐܟܝ مثلا سؤال، ܡܝܕܥ ܣܘܪܓܕܐ. ܡܝܕܥ ܣܘܪܓܕܐ، ܝܥܢܝ عرف لي ܣܘܪܓܕܐ. ܡܘ ܒܝܡܬܘܬܘ؟ ܒܟܬܒܬܘ ܝܠܗ ܦܪܣܬܐ ܓܘܕܝܬܐ ܘܚܕܟܡܐ ܥܕܢܐ ܚܒܫܐ ܘܪܩܐ ܙܥܘܪܐ ܡܘܬܒܐ ܥܠ ܛܘܠܝܬܐ. ܘܐܢ ܐܡܪܢܘܟ ܡܘܕܝ ܝܠܗ ܝܘܬܪܢܐ ܕܣܘܪܓܕܐ؟ ܟܬܒܬܘ ܡܝܕܥܬܐ، ܝܡܨܝܬܘܢ ܝܕܥܝܬܘܢ ܐܟܐ ܕܚܫܝܢ، ܟܬܒ ܝܥܢܝ ܫܘܐܠܐ، ܡܐ ܝܠܗ ܝܘܬܪܢܐ ܕܣܘܪܓܕܐ؟ ܦܘܢܝܐ ܝܠܗ ܠܝܕܥܬܐ ܕܣܝܩܘܡܐ ܡܬܘܚܒܐ، ܕܝܕܥܚ ܐܕܝܘܡ ܣܝܩܘܡܐ ܝܢ تاريخ ܕܐܕܝܘܡ. ܘܚܕ سؤال ܐܚܪܢܐ، ܚܕ ܫܘܐܠܐ ܐܚܪܢܐ، ܡܕܟܪ ܐܕܫ̈ܐ ܕܣܘܪܓܕܐ، ܝܢ ܣܘܪܓܕܐ ܕܟܝܠܐ ܓܘ ܐܩܠܝܡܐ ܕܟܘܪܕܣܬܢ، ܝܥܒܕ اعتماد ܓܘ ܐܩܠܝܡ ܟܘܪܕܣܬܢ، ܡܘ ܟܬܒܬܘ؟ مثلا ܚܘܪܘ ܣܘܪܓܕܐ. ܣܘܪܓܕܐ. ܐܝܬܠܢ ܬܠܬܐ ܐܕܫ̈ܐ ܕܣܘܪܓܕܐ. ܣܘܪܓܕܐ ܕܡܘܠܕܐ، ܣܘܪܓܕܐ ܕܓܠܘܬܐ، ܣܘܪܓܕܐ ܕܩܘܪܕܝܐ. ܣܘܪܓܕܐ ܝܥܢܝ تقويم. ܐܡܝܪܢ ܣܘܪܓܕܐ ܝܠܗ ܦܪܣܬܐ ܓܘܕܝܬܐ، ܘܚܕܟܡܐ ܥܕܢ̈ܐ ܝܠܗ ܐܝܟ ܘܪܩܐ ܙܥܘܪܐ ܡܘܬܒܐ ܥܠ ܛܘܠܝܬܐ. ܡܘܕܝ ܝܬܪܢܘܟ ܡܢ ܣܘܪܓܕܐ؟ ܠܝܕܥܬܐ ܕܣܝܩܘܡܐ ܡܬܚܒܐ، تاريخ ܕܐܕܝܘܡ. ܘܟܡܐ ܐܕܫ̈ܐ ܕܣܘܪܓܕܐ ܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ؟ ܬܠܬܐ: ܡܘܠܕܐ، ܩܘܪܕܝܐ، ܓܠܘܬܐ. ܐܕܝܐ ܒܚܕ ܒܚܕ ܫܩܠܚ ܠܗ. ܣܘܪܓܕܐ ܕܡܘܠܕܐ، ܓܪܘܫ ܘܚܛ. ܝܠܗ ܣܘܪܓܕܐ ܬܩܝܠܐ ܓܘ ܬܒܝܠ ܐܣܟܝܡܐ ܪܘܝܚܐ، ܐܝ مهم ܝܠܗ. ܝܠܗ ܣܘܪܓܕܐ ܬܩܝܠܐ ܓܘ ܬܒܝܠ ܐܣܟܝܡܐ ܪܘܝܚܐ، ܝܥܢܝ ܣܘܪܓܕܐ ܕܡܘܠܕܐ، ܚܕ ܓܗܐ ܐܡܪܝ ܠܗ ܣܘܪܓܕܐ ܡܫܝܚܝܐ، ܝܥܢܝ ܡܢ ܒܪܝܬܐ ܕܡܪܢ ܝܫܘܥ ܡܫܝܚܐ، ܡܪܢ ܦܪܘܩܢ ܝܫܘܥ ܡܫܝܚܐ. ܝܠܗ ܣܘܪܓܕܐ ܬܩܝܠܐ ܓܘ ܬܒܝܠ، ܓܘ ܬܒܝܠ ܝܥܢܝ ܓܘ ܕܘܢܝܐ، ܓܘ ܥܠܡܐ. ܬܩܝܠܐ ܝܥܢܝ ܥܒܝܕܐ اعتماد ܐܠܗ ܕܝܗ ܓܘ ܥܠܡܐ، ܝܠܗ ܣܘܪܓܕܐ ܕܡܘܠܕܐ. ܝܥܢܝ مثلا ܐܝܟ سؤال، ܣܘܪܓܕܐ ܕܦܝܫܠܗ ܬܩܝܠܐ ܓܘ ܬܒܝܠ ܝܠܗ فراغ، ܣܘܪܓܕܐ ܕܡܘܠܕܐ. ܡܘܠܕܐ، ܠܡܐ ܦܝܫܠܗ ܡܘܠܕܐ؟ ܚܕ ܓܗܐ ܐܡܪܝ ܠܗ ܡܫܝܚܐ، ܝܢ ܝܠܗ ܡܢ ܒܪܝܬܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܐܢܝ ܟܡܐ ܫܢ̈ܐ؟ 2000 ܫܢ̈ܐ، ܐܘܐ ܣܘܪܓܕܐ ܦܝܫܠܗ ܡܘܦܠܚܐ ܡܢ ܝܠܕܬܐ ܕܡܪܢ ܝܫܘܥ ܡܫܝܚܐ. ܘܝܠܗ ܒܘܫ ܦܪܝܣܐ ܓܘ ܫܘܬܐܣ̈ܐ ܫܘܠܛܢܝ̈ܐ ܘܪܘܫܡܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܘܠܡܪܐ ܐܟܐ ܝܠܗ ܒܘܫ ܦܪܝܣܐ، ܒܘܫ منتشر ܓܘ ܫܘܬܐܣ̈ܐ ܫܘܠܛܢܝ̈ܐ، ܟܠܗ مؤسسات الدولة، ܐܝܟܐ ܕܐܙܠܝܬܘܢ، ܐܢܝ دائرة ܕܐܙܠܝܬܘܢ، ܡܦܠܚܝ ܐܘܐ ܣܘܪܓܕܐ. ܘܚܝܘܬܐ ܝܘܡܝܬܐ، ܚܝܘܬܐ يومية. مهم ܝܠܗ ܐܘܐ ܣܘܪܓܕܐ ܕܡܘܠܕܐ ܪܒܐ ܪܒܐ ܒܥܝܢ ܕܝܠܦܝܬܘܢ ܠܗ. ܝܠܗ، ܚܕ ܢܩܠܐ ܐܚܪܬܐ، ܣܘܪܓܕܐ ܬܩܝܠܐ ܓܘ ܬܒܝܠ ܒܐܣܟܝܡܐ ܪܘܝܚܐ. ܪܘܝܚܐ ܝܥܢܝ منتشر ܪܒܐ. ܘܝܠܗ ܒܘܫ ܦܪܝܣܐ ܓܘ ܫܘܬܐܣ̈ܐ ܫܘܠܛܢܝ̈ܐ ܘܪܘܫܡܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܝܥܢܝ ܝܡܨܚ ܝܡܪܚ ܚܕ ܣܘܪܓܕܐ ܝܠܗ، ܝܥܢܝ طقس، نظام، ܐܘܐ تقويم ܝܠܗ نظام مقسم ܠܗ وقت ܝܢ ܥܕܢܐ ܠܚܕܟܡܐ فترات زمنية معينة. ܝܥܢܝ مقسم ܠܗ ܥܕܢܐ ܠܚܕܟܡܐ فترات زمنية معينة. ܟܐ ܝܘܡܢ̈ܐ ܘܝܪ̈ܚܐ ܘܫܢ̈ܐ ܒܚܕ ترتيب محدد. حدد ܠܗ، ܐܘܐ ܝܠܗ تقويم. ܦܣܘܪܓܕܐ ܕܡܘܠܕܢ ܐܡܝܪܢ ܝܠܗ ܦܪܝܣܐ ܓܘ ܬܒܝܠ ܒܐܣܟܝܡܐ ܪܘܝܚܐ. ܨܘܥܐ ܥܝܕܐ. ܥܠ ܐܝܡܐ ܣܘܪܓܕܐ ܬܩܝܠܐ ܝܘܡܐܝܬ ܓܘ ܡܕܪܫܬܘܟ؟ ܥܕܢܐ ܕܝܗܘܐ ܪܒܝܬܐ ܡܘ ܟܬܒܐ؟ ܬܫܥܝܬܐ، ܝܘܡܐ ܘܝܪܚܐ ܘܫܢܬܐ. ܐܝܡܐ ܫܢܬܘܟ ܡܦܠܚܘܟ؟ ܫܢܬܐ ܕܡܘܠܕܐ، 2000 ܘܫܢ̈ܐ. ܐܢܝ 2000، ܝܥܢܝ ܐܝ ܫܢܬܐ 2020. ܟܬܒܘܟ، ܘܐܡܪܐ ܥܠ ܐܝܡܐ ܣܘܪܓܕܐ ܬܩܝܠܐ ܓܘ ܡܕܪܫܬܘܟ، ܡܐ ܒܟܬܒܬܘ؟ ܣܘܪܓܕܐ ܕܡܘܠܕܐ. ܣܘܪܓܕܐ ܕܡܘܠܕܐ. ܐܟܐ. ܥܠ ܐܝܡܐ ܣܘܪܓܕܐ ܬܩܝܠܐ ܝܘܡܐܝܬ ܓܘ ܡܕܪܫܬܘܟ؟ ܟܬܒܬܘ ܣܘܪܓܕܐ ܕܡܘܠܕܐ. ܐܬܪܐ، ܐܝܡܐ ܡܢ ܝܘܡܢ̈ܐ ܕܫܒܘܥܐ ܝܠܗ ܒܛܠܢܐ ܪܘܫܡܝܬܐ؟ ܐܝܡܐ ܡܢ ܝܘܡܢ̈ܐ ܕܫܒܬܐ ܝܠܗ عطلة رسمية؟ ܘܟܬܒܬܘ ܥܪܘܒܬܐ. ܥܪܘܒܬܐ. ܝܥܢܝ ܐܝܡܢ ܝܬܒܚ ܓܘ ܟܠܗ ܝܘܡܢ̈ܐ ܕܫܒܘܥܐ ܡܕܘܡܚ، ܐܝܡܢ ܗܘܝܐ عطلة رسمية؟ ܥܪܘܒܬܐ. ܬܠܬܐ، ܐܪܐ ܝܕܥܬ ܝܘܡܐ ܕܝܕܥ ܒܝܘܡܐ ܕܫܒܪܐ ܓܘ ܐܝܢܝ ܝܪܚܐ؟ ܓܘ ܐܝܢܝ ܝܪܚܐ ܝܘܡܐ ܕܫܒܪܐ ܝܠܗ 1 ܚܙܝܪܢ؟ ܟܬܘ 1 6 ܝܢ ܚܙܝܪܢ. ܐܢܐ ܝܪ̈ܚܐ ܕܝܗ ܒܫܩܠܘܬܘ ܝܠܗ ܚܙܝܪܢ. ܕܐܪܒܥܐ، ܡܐ ܝܠܗ ܝܘܡܐ ܕܣܘܚܒ ܠܗ ܙܝܚܝ ܒܝܗ ܐܝܟ ܝܘܡܐ ܕܡܚܕܘܪܐ ܓܘ ܟܘܪܕܣܬܢ، ܘܠܡܐ ܣܘܚܒ ܠܗ ܐܗܐ ܝܘܡܐ؟ ܐܢܐ ܒܣ ܩܕ ܝܕܥܚ ܠܗ ܠܐ ܡܬܝܢ ܡܢܗ ܕܝܗ، ܒܣ ܐܢ ܬܪܝ ܝܘܡ ܐܢܐ ܫܘܐܠ̈ܐ ܩܕܡܝ̈ܐ ܗܡ مهم ܝܠܗ. ܐܡܪܐ ܐܝܡܐ ܝܘܡܐ ܥܒܕ ܠܗ اختيار ܩܕ ܥܒܕܝ احتفال بيوم البيئة ܓܘ ܟܘܪܕܣܬܢ؟ ܟܬܒܬܘ 16 ܒ4. 16 ܝܪܚܐ ܕ4. 16 ܒ4. ܐܝ ܚܕ معلومة ܩܕ ܝܕܥܬܘ ܠܗ ܒܣ ܡܚܕܘܪܐ ܝܥܢܝ بيئة. ܠܡܐ، ܐܡܪܐ ܠܡܐ ܟܕ ܣܘܚܒ ܠܗ ܐܗܐ ܝܘܡܐ؟ ܩܡܘܕܝ ܡܓܘܒܐ ܠܢ ܐܘܐ ܝܘܡܐ 16 ܒ4؟ ܒܣܒܒ ܚܕܟܡܐ ܛܟܣܐ بعثيܐ، نظام بعثي، ܡܚܐ ܠܗ ܫܢܬ 1988 ܒܗܘ ܝܘܡܐ، ܡܚܐ ܠܗ ܠܚܕܟܡܐ ܦܢܝܬ̈ܐ ܓܘ ܟܘܪܕܣܬܢ. ܦܐ ܩܡ ܓܒܝ ܠܗ ܐܘ ܝܘܡܐ ܕܗܘܐ ܝܘܡܐ ܕܡܚܕܘܪܐ، ܝܘܡܐ ܕܡܚܕܘܪܐ. ܡܩܠܒܘ ܦܬܐ، ܦܬܐ ܕ44. ܐܢܐ ܝܪ̈ܚܐ ܕܡܘܠܕܐ، ܕܝ ܒܫܩܠܚ ܠܗ ܓܘ ܕܗܝ ܦܬܐ ܐܚܪܬܐ ܒܘܫ ܦܪܝ واضح. ܨܝܡܘ ܠܬܚܡ ܐܝܬܠܢ ܐܝܟ ܫܘܐܠܐ، ܫܒܘܥܐ ܝܠܗ ܫܒܥܐ ܝܘܡܢ̈ܐ. ܓܪܘܫܘ ܚܛ. ܫܒܘܥܐ ܝܠܗ ܫܒܥܐ ܝܘܡܢ̈ܐ. ܫܒܬܐ ܟܡܐ ܝܘܡܢ̈ܐ ܐܝܬܠܢ؟ ܫܒܥܐ. ܫܒܬܐ ܟܡܐ ܝܘܡܢ̈ܐ ܝܠܗ؟ ܐܦ ܐܝ ܡܬܝܢ سؤال مهم ܝܠܗ، ܡܬܝܢ ܐܘܟܘ ܫܒܬܐ فراغ ܫܒܘܥܐ، ܝܥܢܝ اختيارات. ܫܒܬܐ 10 ܝܘܡܢ̈ܐ. ܠܐ، لازم ܫܒܥܐ، ܟܠܢ ܝܕܥܚ ܠܗ، ܟܠܢ ܝܕܥܚ ܠܗ. ܫܒܬܐ، ܚܕܒܫܒܐ، ܬܪܘܫܒܐ، ܬܠܬܘܫܒܐ، ܐܪܒܘܫܒܐ، ܚܡܫܘܫܒܐ، ܥܪܘܒܬܐ. ܐܡܪܐ ܫܒܘܥܐ ܝܠܗ ܫܒܥܐ ܝܘܡܢ̈ܐ. ܟܬܘܒ ܫܡܢ̈ܐ ܕܦܝܫܢ̈ܐ ܕܝܘܡܢ̈ܐ ܓܘ ܣܦܝܩܘܬܐ. ܐܝܟ فراغات ܝܠܗ. ܫܒܬܐ، ܒܬܪ ܫܒܬܐ ܡܘ ܝܬܐ؟ ܟܬܘܒ ܚܕܒܫܒܐ. ܚܕܒܫܒܐ. ܒܬܪ ܚܕܒܫܒܐ، ܬܪܝܢܒܫܒܐ. ܬܠܬܒܫܒܐ ܘܠܐ ܟܬܝܒܐ ܠܗ ܩܐܠܘܟܘܢ، ܘܒܟܬܒܬܘ ܒܬܪ ܬܠܬܒܫܒܐ، ܐܪܒܥܒܫܒܐ. ܚܡܫܒܫܒܐ. ܥܪܘܒܬܐ، ܗܘܠܗ ܟܬܝܒܬܐ. ܐܢܐ ܝܘܡܢ̈ܐ ܕܫܒܘܥܐ، ܫܒܬܐ ܝܠܗ ܫܒܥܐ ܝܘܡܢ̈ܐ. ܫܒܬܐ، ܚܕܒܫܒܐ، ܬܪܝܢܒܫܒܐ، ܬܠܬܒܫܒܐ، ܐܪܒܥܒܫܒܐ، ܚܡܫܒܫܒܐ، ܥܪܘܒܬܐ. مهم ܝܠܗ ܕܝܠܦܘܬܘ ܠܗ. ܕܝܗ ܒܫܩܠܚ ܫܡܢ̈ܐ ܕܝܪ̈ܚܐ ܕܫܢܬܐ ܕܡܘܠܕܐ. ܟܢܘܢ ܬܪܝܢܐ، ܫܒܛ، ܐܕܪ، ܢܝܣܢ، ܐܝܪ، ܚܙܝܪܢ، ܬܡܘܙ، ܐܒ، ܐܝܠܘܠ، ܬܫܪܝܢ ܩܕܡܝܐ، ܬܫܪܝܢ ܬܪܝܢܐ، ܟܢܘܢ ܩܕܡܝܐ. ܐܢܐ ܝܠܗ ܫܡܢ̈ܐ ܕܝܪ̈ܚܐ ܕܫܢܬܐ ܕܡܘܠܕܐ. ܝܠܦܘܬܘ ܠܗ. ܫܢܬܐ ܝܠܗ ܦܠܝܓܬܐ 12 ܝܪ̈ܚܐ، ܐܝܟ ܕܡܘܕܟܪܢ 12 ܝܪ̈ܚܐ. ܐܢ ܝܪ̈ܚܐ ܝܠܗ ܟܢܘܢ ܬܪܝܢܐ، ܫܒܛ، ܐܕܪ، ܢܝܣܢ، ܐܝܪ، ܚܙܝܪܢ، ܬܡܘܙ، ܐܒ، ܐܝܠܘܠ، ܬܫܪܝܢ ܩܕܡܝܐ، ܬܫܪܝܢ ܬܪܝܢܐ، ܟܢܘܢ ܩܕܡܝܐ. ܐܘܐ ܥܘܝܕܐ ܘܝܘܡܢ̈ܐ ܕܣܗܕ̈ܐ ܝܠܗ ܠܐܟܐ، نفس ܕܝܗ ܝܠܗ ܫܘܩܘܠܐ. ܡܩܠܒܘ ܦܬܐ ܕ47. ܡܘܕܥܢܘܝܬ̈ܐ ܓܘܢܝ̈ܐ. ܦܝܫܝ ܚܘܫܒܢܐ ܫܘܪܝܐ، ܓܪܘܫܘ ܚܛ، مهم ܝܠܗ. ܦܝܫܝ ܚܘܫܒܢܐ ܫܘܪܝܐ ܕܣܘܪܓܕܐ ܕܡܘܠܕܐ ܡܢ ܝܠܕܬܐ ܕܝܫܘܥ ܡܫܝܚܐ. ܕܐܟܝ ܕܡܘܕܟܪܢ ܣܘܪܓܕܐ ܕܡܘܠܕܐ، ܩܡܘ ܐܡܪܝ ܠܗ ܡܘܠܕܐ ܝܐ ܡܫܝܚܝ̈ܐ؟ ܝܠܗ ܡܢ ܝܠܕܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܘܫܢܬܐ ܕܡܘܠܕܐ ܝܠܗ 12 ܝܪ̈ܚܐ، ܦܝ ܓܪܘܫܘ ܚܛ ܚܘܬܐ، ܫܢܬܐ ܕܡܘܠܕܐ ܝܠܗ 12 ܝܪ̈ܚܐ. ܘܡܢܝܢܐ ܕܝܘܡܬ̈ܐ 365 ܝܘܡܢ̈ܐ، ܝܘܡܐ. ܐܘܐ ܪܝܙܐ مهم ܝܠܗ، ܡܬܝܐ ܐܝܟ صح وخطأ ܡܢܗ ܝܢ فراغ ܡܢܗ. ܐܬܪܐ ܒܣ ܩܪܝܢܐ. ܓܘ ܐܕܪ ܫܢܬ 1991 ܦܨܠܗ ܥܡܐ ܟܘܪܕܣܬܢ ܕܪܩܘܒܠ ܛܟܣܐ ܥܝܪܩܝܐ ܘܚܘܪܪܗ ܣܘܓܐ ܕܦܢܝܬܐ ܕܟܘܪܕܣܬܢ ܡܢ ܐܝܕܐ ܕܛܟܣܐ ܒܪܒܪܝܐ. ܡܪܐ ܓܘ ܫܢܬܐ 1991 ܚܟܡܐ ܗܘܐ العراق نظام بعثي، ܚܘܟܡܐ بعثي ܗܘܐ. ܦܐ ܗܘܐ ܠܗ ܚܕ ܦܠܫܐ ܒܝܢ ܩܘܪ̈ܕܝܐ ܘܥܝܪ̈ܩܝܐ ܓܘ ܫܢܬܐ 1991، ܗܘܠܗ ܡܪܐ ܚܘܪܪܗ ܣܘܓܐ ܕܣܦܢܝܬܐ ܕܟܘܪܕܣܬܢ. ܝܥܢܝ ܩܡ ܫܩܠܝ ܠܗ ܟܠܗ مناطق ܕܟܘܪܕܣܬܢ ܡܢ ܐܝܕܐ ܕܛܟܣܐ ܒܪܒܪܝܐ، ܛܟܣܐ ܕعراق. ܒܣ ܚܕ معلومة ܩܪܝܢܐ على السريع. ܣܘܪܓܕܐ ܩܘܪܕܝܐ. ܦܪܩ ܠܢ ܣܘܪܓܕܐ ܕܡܘܠܕܐ، ܐܝܟ ܕܡܘܕܟܪܢ ܣܘܪܓܕܐ ܕܡܘܠܕܐ ܝܠܗ ܣܘܪܓܕܐ ܬܟܝܠܐ ܓܘ ܬܒܝܠ ܐܣܟܡ ܪܘܝܚܐ، ܘܐܝܡܢ ܫܪܐ؟ ܡܢ ܝܠܕܬܐ ܕܡܪܢ ܝܫܘܥ ܡܫܝܚܐ، ܝܫܘܥ ܡܫܝܚܐ. ܘܫܢܬܐ ܕܡܘܠܕܐ ܟܡܐ ܝܪ̈ܚܐ ܝܠܗ؟ 12 ܝܪ̈ܚܐ. ܘܟܡܐ ܝܘܡܢ̈ܐ؟ 365 ܝܘܡܐ. ܒܣ ܐܢܝ ܝܠܦܘܬܘܢ ܡܢ ܕܐܝܐ ܣܘܪܓܕܐ. ܫܩܠܘܟ ܣܘܪܓܕܐ ܩܘܪܕܝܐ. ܐܗܐ ܣܘܪܓܕܐ ܕܝܠܢܝܐ ܒܬܫܥܝܬܐ ܕܥܡܐ ܩܘܪܕܝܐ ܓܘ ܟܘܪܕܣܬܢ. ܝܥܢܝ ܡܫܡܐ ܕܝܗ ܩܘܪܕܝܐ، خاص ܐܕܝܢ ܝܠܗ ܕܝܠܢܝܐ خاص بتاريخ الشعب الكردي. ܬܫܥܝܬܐ ܕܥܡܐ ܩܘܪܕܝܐ، ܝܥܢܝ تاريخ الشعب الكردي ܓܘ ܟܘܪܕܣܬܢ. ܒܣ ܐܘ ܪܝܙܐ ܚܦܝܙܘܬܘܢ ܐܘ ܓܪܓܐ. ܐܗܐ ܣܘܪܓܕܐ ܕܝܠܢܝܐ ܒܬܫܥܝܬܐ ܕܥܡܐ ܩܘܪܕܝܐ ܓܘ ܟܘܪܕܣܬܢ. ܒܣ. ܘܕܥܪܐ ܫܘܪܝܐ ܠ700 ܫܢ̈ܐ ܩܕܡ ܡܘܠܕܐ، ܘܝܠܗ ܫܘܪܝܐ ܕܫܬܐܣܬܐ ܕܐܘܚܕܢܘܬܐ ܩܘܪܕܝܬܐ ܡܝܕܝܐ. ܘܡܪܐ ܐܟܐ ܫܘܪܐ ܠܗ ܡܦܠܚܬܐ ܕܐܘ ܬܫܥܝܬܐ ܩܡ 700 ܫܢ̈ܐ ܩܕܡ ܡܘܠܕܐ، ܩܕܡ ܡܘܠܕܐ. ܘܝܠܗ ܫܘܪܝܐ ܕܫܬܐܣܬܐ ܕܐܘܚܕܢܘܬܐ، دولة مادية. ܡܘܕܥܢܘܬܐ. ܡܕܝܐ ܝܠܗ ܣܒܐ ܕܩܘܪܕܝܐ. ܟܪܘܫ خط، ܡܕܝܐ ܝܠܗ ܣܒܐ ܕܩܘܪܕܝܐ. ܘܒܣ ܗܠ ܐܟܐ. ܘܚܝܐ ܠܗܝ ܓܘ ܐܗܐ ܦܢܝܬܐ ܡܢ 5000 ܫܢ̈ܐ ܩܕܡ ܡܘܠܕܐ. ܫܘܬܐܣ ܠܗܝ ܐܘܚܕܢܘܬܐ ܘܡܕܝܢܝܘܬܐ ܓܘ ܫܢܬܐ 550 ܩܕܡ ܡܘܠܕܐ، ܢܦܠܗ ܐܘܚܕܢܘܬܝܗܝ ܥܠ ܐܝܕܐ ܕܐܚܡܝܢܝ̈ܐ. ܒܣ ܚܕ ܡܘܕܥܢܘܬܐ ܩܪܝܢܐ ܘܒܣ. ܡܢ ܕܐܘܐ ܒܚܦܝܙܘܬܘܢ ܡܕܝܐ ܝܠܗ ܣܒܐ ܕܩܘܪܕܝܐ، ܡܬܝܢܐ ܐܝܟ فراغ. ܐܡܪܐ ܡܩܠܒ ܦܬܐ ܕ48. ܡܠܦܢܢ ܝܩܝܪܐ، ܡܢܗܪ ܗܠܝܢ ܡܘܕܥܢܘܬܐ ܠܝܠܘܦ̈ܐ. ܠܝܕܥܬܐ ܕܫܢܬܐ ܕܣܘܪܓܕܐ ܩܘܪܕܝܐ، ܡܙܝܕܘܟ 700 ܫܢ̈ܐ ܠܫܢܬܐ ܕܡܘܠܕܐ. ܘܠܝܕܥܬܐ ܕܫܢܬܐ ܩܘܪܕܝܬܐ، ܒܪܩܘܒܠ ܫܢܬܐ ܕܡܘܠܕܐ، ܐܢܝ ܗܝܠܗ ܚܕ ܛܦܣܐ، مثال. مثلا 2009، ܫܢܬܐ 2009، ܩܝܡܘܟ ܒܐܗܐ ܣܘܥܪܢܘܬܐ 2011، ܫܢܬܐ ܕܡܘܠܕܐ ܝܬܝܪ 700 ܦܝܫܐ 2711 ܫܢܬܐ ܩܘܪܕܝܬܐ. ܝܥܢܝ ܐܟܐ ܡܠܘܦܐ ܠܢ ܕܐܟܝ ܒܝܕܥܚ ܠܗ ܝܥܢܝ تاريخ ܬܫܥܝܬܐ ܝܢ ܣܘܪܓܕܐ ܕܩܘܪܕܝܐ، ܕܐܟܝ ܒܝܕܥܚ ܡܦܠܚܚ ܠܗ ܣܘܪܓܕܐ ܕܩܘܪܕܝܐ. ܐܚܘܢܐ ܡܪܐ ܠܘܟܘܢ، ܡܙܝܕܘܟ 700 ܠܫܢܬܐ ܕܡܘܠܕܐ. ܐܡܝܪܢ 2020 ܝܠܗ ܫܢܬܐ ܕܡܘܠܕܐ. ܝܬܝܪ 700 ܟܐ ܦܝܫܐ 2020 ܝܬܝܪ 700 ܦܝܫܐ 2720. 2720 ܝܠܗ ܐܝܐ ܫܢܬܐ ܕܩܘܪܕܝܐ. ܩܘܪܕܝܐ. ܒܣ ܚܕ معلومة ܕܝܕܥܝܬܘܢ ܠܗ. ܐܝܟ ܗܕܟܐ ܝܢܐ ܡܪܐ. ܝܥܢܝ ܒܬ ܝܕܥܝܬܘܢ ܣܘܪܓܕܐ ܕܩܘܪܕܝܐ، ܡܙܝܕܝܬܘܢ 700 ܠܝܫܬܐ ܕܘܟ ܐܚܢܝ ܓܘ ܕܝܗ. ܡܘܕܥܢܘܬܐ. ܝܘܡܐ ܩܕܡܝܐ ܫܢܬܐ ܕܩܘܪܕܝܬܐ ܝܠܗ 21 ܒܐܕܪ ܡܢ ܫܢܬܐ ܕܡܘܠܕܐ. ܐܦ ܚܕ ܓܪܘܫ ܚܛ. ܝܘܡܐ ܩܕܡܝܐ ܫܢܬܐ ܕܩܘܪܕܝܬܐ ܝܠܗ 21 ܒܐܕܪ ܡܢ ܫܢܬܐ ܕܡܘܠܕܐ. ܘܝܠܗ ܝܘܡܐ ܩܕܡܝܐ ܡܢ ܢܘܪܘܙ، ܝܠܗ ܫܘܪܝܐ ܕܪܒܝܥܐ ܘܫܘܠܡܐ ܕܣܬܘܐ، ܐܩܡܐ ܩܪܝܪܘܬܐ ܘܩܪܨܐ. ܘܠܡܪܐ ܐܟܐ ܝܘܡܐ ܩܕܡܝܐ ܕܐܟ ܡܘܕܟܪܢ ܓܘ جغرافيا ܬܚܪܬ ܥܐܕܐ ܕܢܘܪܘܙ، ܝܥܢܝ ܝܘܡܐ ܚܕܬܐ، ܝܘܡܐ ܩܕܡܝܐ ܐܝܡܢ ܥܒܕܝ ܠܗ ܙܘܝܚܐ؟ ܒ21 ܒܐܕܪ. ܡܢ ܫܢܬܐ ܕܡܘܠܕܐ، ܫܢܬܐ ܕܡܘܠܕܐ، ܠܐ ܐܡܝܪܢ ܡܘܠܕܐ ܝܠܗ ܦܪܝܣܐ ܓܘ ܬܒܝܠ، ܦܡܢ ܫܢܬܐ ܕܡܘܠܕܐ ܥܒܕܝ ܠܗ احتفال ܝܢ ܙܘܝܚܐ. ܘܝܠܗ ܗܘ ܝܘܡܐ ܩܕܡܝܐ ܡܢ ܢܘܪܘܙ، ܡܢ ܝܪܚܐ ܕܩܘܪ̈ܕܝܐ ܝܐܡܪܝ ܠܗ ܢܘܪܘܙ، ܝܠܗ ܝܘܡܐ ܩܕܡܝܐ ܡܢ ܢܘܪܘܙ. ܕܝܠܗ ܫܘܪܝܐ ܕܪܒܝܥܐ، ܡܫܪܐ بداية الربيع. ܘܫܘܠܡܐ، ܝܥܢܝ نهاية ܣܬܘܐ. ܣܬܘܐ ܝܠܗ ܐܩܡܐ ܕܩܪܝܪܘܬܐ ܘܩܪܬܐ. ܝܪܚܐ ܕܩܘܪ̈ܕܝܐ، ܝܪܚܐ ܕܩܘܪ̈ܕܝܐ. ܢܘܪܘܙ، ܓܘܠܢ، ܩܪܚ ܠܗ ܒܣ. ܢܘܪܘܙ، ܓܘܠܢ، ܓܘܙܪܕܢ، ܐܟܐ ܓܠܛܐ ܝܠܗ، ܦܘܫܦܪ ܝܠܗ. ܦܘܫܦܪ. ܠܐ ܝܠܗ ܦܘܫܬܪ، ܦܘܫܦܪ، ܚܪܡܢܢ، ܓܠܘܝܫ، ܪܙܒܪ، ܓܠܪܝܙܢ، ܓܠܪܝܙܢ، ܣܪܡܘܪܣ، ܣܪܡܘܪܣ، ܦܦܪܢܒܪ، ܪܝܘܢܕܢ ܘܪܫܡܝ. ܪܒܐ ܥܣܩܐ ܝܠܗ ܐܢܝ ܫܡܢ̈ܐ. ܒܣ ܩܪܝܢܐ، ܐܘܐ ܡܠܝ ܣܦܝܩܘܬܐ ܕܐܬܝ، ܐܚܬܘܢ ܟܡܠܘܬܘܢ ܠܗ. ܢܘܪܘܙ، ܒܬܪ ܢܘܪܘܙ ܡܘ ܝܐܬܐ؟ ܓܘܠܢ، ܓܘܙܪܕܢ، ܟܡܠܘܬܘܢ ܠܗ. ܒܣ ܩܪܝܐ ܩܪܚ ܠܗ. ܫܩܠܚ ܣܘܪܓܕܐ ܕܓܠܘܝܐ، ܓܠܘܝܐ. ܣܘܪܓܕܐ ܕܓܠܘܝܐ ܝܥܢܝ هجري. ܐܘܐ كردي، ܐܘܐ هجري. مولادي، ميلادي. ܣܘܪܓܕܐ ܕܓܠܘܝܐ ܝܥܢܝ ܣܘܪܓܕܐ، ܝܥܢܝ تقويم الهجري أو الإسلامي ܝܐܡܪܝ ܠܗ. تقويم الهجري أو الإسلامي. ܒܣ ܐܬܝ ܐܡܪܢܘܟܘܢ ܚܦܝܛܘܬܘܢ ܐܝܐ. ܝܠܗ ܓܪܘܫܘ ܚܕ ܣܘܪܓܕܐ ܡܘܫܠܡܢܐ ܡܫܪܐ ܡܢ ܓܠܘܬܐ ܕܫܠܝܚܐ ܨܕ ܡܢ ܡܟܐ ܠܡܕܝܢܬܐ ܕܝܬܪܒ. ܒܐܡܪܐ ܡܢ ܫܡܐ ܕܝܗ هجري ܝܢ ܓܠܘܝܐ، ܝܠܗ ܓܠܘܬܐ ܕܫܠܝܚܐ، ܫܠܝܚܐ ܐܝܢܝ؟ ܫܠܝܚܐ ܕܡܘܫܠܡܢ̈ܐ ܝܢ ܢܒܝ ܕܡܘܫܠܡܢ̈ܐ ܝܠܗ ܡܚܡܕ. ܘܐܡܪܝ ܠܗ ܨܕ، ܐܟܐ ܒܣ ܐܢܝ ܥܒܝܕ ܠܗ اختصار، ܣܒܒ ܒܘܫ ܝܥܢܝ ܠܐ ܫܩܠܐ ܕܘܟܬܐ ܪܒܐ، ܨܕ ܝܥܢܝ صلى الله عليه وسلم، ܒܣ ܚܕ معلومة ܝܕܥܬܐ. ܡܢ ܡܐܝܟܐ ܥܒܝܕ ܠܗ هجرة؟ ܡܢ ܡܟܐ ܠܡܕܝܢܬܐ ܕܝܬܪܒ. ܒܢܝܫܐ ܕܦܪܣܬܐ ܕܬܘܕܝܬܐ، ܐܚܬܘܢ ܒܚܦܝܛܘܬܘܢ ܗܠ ܝܬܪܒ. ܒܢܝܫܐ ܕܦܪܣܬܐ ܕܬܘܕܝܬܐ ܡܘܫܠܡܢܬܐ ܘܦܪܩܬܐ ܡܢ ܛܠܘܡܝܐ ܕܩܘܪܝܫܝ̈ܐ ܓܘ ܡܕܝܢܬܐ ܕܡܟܐ، ܘܦܝܫ ܠܗ ܬܟܝܠܐ ܐܗܐ ܣܘܪܓܕܐ ܓܘ ܙܒܢܐ ܕܥܘܡܪ ܒܢ ܚܛܒ، ܒܪ ܚܛܒ. ܚܕ شرح ܒܣ ܟܪܝܬܐ. ܝܠܗ ܣܘܪܓܕܐ ܡܘܫܠܡܢܐ، ܐܡܪܢܘܟ مثلا سؤال، ܣܘܪܓܕܐ ܕܓܠܘܝܐ ܝܠܗ ܣܘܪܓܕܐ ܕܦܪܚ ܡܘܫܠܡܢܐ، ܝܐܡܪܝ ܠܗ ܣܘܪܓܕܐ ܡܘܫܠܡܢܐ، ܝܥܢܝ التقويم الإسلامي. ܘܐܝܡܢ ܡܫܘܪܐ ܠܗ؟ ܡܢ ܓܠܘܬܐ ܕܫܠܝܚܐ، ܓܠܘܬܐ ܝܥܢܝ هجرة، هجرة الرسول، الرسول، ܨܕ، ܐܚܘܢ ܟܬܝܒܐ ܨܕ مختصر ܝܠܗ، ܡܢ ܡܟܐ، ܡܐܝܟܐ ܦܠܝܛ ܠܗ؟ ܡܢ ܡܟܐ ܠܡܕܝܢܬܐ ܕܝܬܪܒ. ܘܒܢܝܫܐ ܩܡܘܕܝ ܥܒܕ ܠܗ ܐܝܐ هجرة؟ ܩܡܘ؟ ܠܦܪܣܬܐ ܕܬܘܕܝܬܐ ܡܘܫܠܡܢܬܐ ܘܦܪܩܬܐ ܡܢ ܛܠܘܡܝܐ ܕܩܘܪܝܫܝ̈ܐ ܓܘ ܡܕܝܢܬܐ ܕܡܟܐ. واضح ܝܠܗ؟ ܘܦܝܫ ܠܗ ܬܟܝܠܐ ܐܗܐ ܣܘܪܓܕܐ ܓܘ ܙܒܢܐ ܕܥܘܡܪ ܒܢ ܚܛܒ. ܐܝܐ ܒܫܩܠܘܬܘܢ ܠܗ ܓܘ صف 5، ܐܢ ܝܡܨܝܬܘܢ ܒܐܫܪܘܬܘܢ ܠܗ. ܦܝܫ ܠܗ ܬܟܝܠܐ ܐܗܐ ܣܘܪܓܕܐ ܓܘ ܙܒܢܐ ܕܥܘܡܪ ܒܪ ܚܛܒ. ܨܕ. ܝܪܚܐ ܕܫܬܐ ܕܓܠܘܬܐ، ܒܣ ܩܪܝܢܐ ܝܠܗ ܡܘܚܪܡ، ܨܦܪ، ܪܒܝܥܐ ܩܕܡܝܐ، ܪܒܝܥܐ ܬܪܝܢܐ، ܓܡܕܐ ܩܕܡܝܐ، ܓܡܕܐ ܬܪܝܢܐ، رجب، شعبان، رمضان، شوال، ذو القعدة وذو الحجة. ܒܣ ܩܪܝܢܐ. ܚܙܚ ܐܝܐ ܥܒܝܕܐ ܬܠܬܐ، ܐܝܡܢ ܝܠܗ ܝܘܡܐ ܕܩܕܡܝܐ ܕܨܘܡܐ، ܝܥܢܝ ܨܘܡܐ ܕܡܘܫܠܡܢ̈ܐ، ܒܚܫܒܬ ܝܠܗ رمضان، رمضان. ܬܚܒ ܡܢܝܢܐ ܡܢ ܕܟܪ̈ܐ ܬܘܕܝܬܢܝ̈ܐ ܠܐ ܩܪܘܬܘܢ ܠܗ، ܐܦ ܥܒܝܕܐ ܫܒܘܩܘܬܘܢ ܠܗ. ܚܘܒܛܐ، ܟܬܘܒ ܫܡܢ̈ܐ ܕܐܪܒܥܐ ܝܪ̈ܚܐ ܕܓܠܘܬܐ ܓܘ ܣܦܝܩܘܬܐ ܕܐܬܝ. ܡܚܪܡ، ܣܝܦܪ، ܕܐܟܝ ܕܐܡܝܪܝ ܡܐܟܐ ܫܩܠܘܬܘ ܠܗ، ܒܬܪ ܣܝܦܪ ܡܐ ܝܪܚܐ ܝܬܐ، ܪܒܝܥܐ ܩܕܡܝܐ، ܒܬܪ ܪܒܝܥܐ ܬܪܝܢܐ، ܓܘ ܓܡܕܐ، ܐܝܐ ܓܡܕܐ ܝܠܗ، ܓܡܕܐ ܩܕܡܝܐ، ܓܡܕܐ ܬܪܝܢܐ، ܘܪܓܒ، شعبان، رمضان، شوال، ذو القعدة وذو الحجة. ܒܣ ܩܪܝܢܐ، ܒܣ ܩܪܝܢܐ. ܚܕ ܬܢܝܬܐ ܟܪܝܬܐ ܒܘܬ ܣܘܪܓܕܐ، ܡܘܕܝ ܒܝܠܦܘܬܘܢ ܡܢ ܕܐܘ ܦܣܘܩܐ ܕܣܘܪܓܕܐ؟ ܒܣ ܬܥܠ ܡܝܕܥ ܣܘܪܓܕܐ، ܡܘܕܝ ܝܠܗ ܣܘܪܓܕܐ، ܘܠܡܘܕܝ ܦܝܕܘܟ ܡܢ ܝܬܪܢܘܟ ܡܢ ܣܘܪܓܕܐ، ܘܟܡܐ ܦܠܓܐ ܝܠܗ ܦܠܝܓܐ ܣܘܪܓܕܐ ܓܘ إقليم كردستان؟ ܝܠܗ ܬܠܬܐ، ܡܘܠܕܐ ܘܓܠܘܬܐ ܘܩܘܪܕܝܬܐ. ܘܣܘܪܓܕܐ ܕܡܘܠܕܐ ܡܢ ܕܐܢܝ ܝܠܦܘܬܘܢ ܠܗ ܪܒܐ ܨܦܝܝ، ܝܠܗ ܣܘܪܓܕܐ ܬܩܝܠܐ، تعريف ܣܘܪܓܕܐ ܬܩܝܠܐ ܓܘ ܬܒܝܠ ܐܣܟܝܡܐ ܪܘܝܚܐ. ܘܝܠܗ ܒܘܫ ܦܪܝܣܐ ܓܘ ܫܘܬܐܣ̈ܐ ܫܘܠܛܢܝ̈ܐ ܘܪܘܫܡܝ̈ܐ ܓܘ إقليم كردستان. ܐܢܝ ܕܘܪܫܐ ܫܡܬܝܢܐ ܩܐܠܘܟܘܢ ܩܪܘܬܘܢ ܠܗ. ܘܝܘܡܢ̈ܐ ܕܫܒܘܥܐ ܪܒܐ مهم ܝܠܗ، ܟܡܐ ܝܘܡܢ̈ܐ ܓܘ ܫܒܘܥܐ ܐܝܬܠܢ؟ ܣܘܪܓܕܐ ܕܩܘܪܕܝܐ، ܒܣ ܐܘ ܪܙܐ ܩܕܡܝܐ ܝܠܗ ܣܘܪܓܕܐ ܕܝܠܢܝܐ خاص بعܡܐ ܩܘܪܕܝܐ. ܘܒܣ. ܘܣܘܪܓܕܐ ܕܓܠܘܝܐ ܝܠܗ ܣܘܪܓܕܐ ܡܘܫܠܡܢܐ ܡܫܪܐ ܡܢ ܓܠܘܬܐ ܕܫܠܝܚܐ ܨܕ، ܡܢ ܡܟܐ ܠܡܕܝܢܬܐ ܕܝܬܪܒ. ܗܠ ܐܟܐ ܒܣ ܩܪܘܬܘܢ.